বর্তমান টিঙ্গি বাহারি পড়লে বর্তমান বাড়ি বাড়ি ধরে ভাউজ বাহারি পড়ে वाह की दुर्बलिया रे बापा। हेलो गाइस जय जगन्नाथ। आज मोर यूट्यूब चैनल स्वागत। आउ मुझे भुवनेश्वर बाहर पे जीवु गाँ को गलापर जीव शशुर घर को भोट गाँव में देवु पुणी शशुर घर को जीवु। माकड़ देखु गछ पर चढ़ी मामनो बर्तमान गाड़ी चल बर्तमान गोड़ हाथ बिंधा है माकड़ देख लो पूरा जंगल पूरा केते सुंदर जंगल जंगल भितर केते सुंदर जगह यहाँ माकड़ बस खाली बुलूँ फाइनाली गाड़ी अच्छे आमर ये गाड़ीटा अच्छे ये अच्छे जंगलटा केते सुंदर तो पाई दिल रे खाली धक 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 हुए धक धक रे तो मीठा फिल रे अच्छी एमती निशा हाय मरी जाए रे कोई बोला कई केते छुआ सब केते छोट छोट छुआ बर्तमान ये माकड़ देखु आमे मैंने फाइनाली टुबुल मानकर होटेलटा यहाँ देखो
ଏଇଟା ଟୁବୁଲୁ ମାନଙ୍କର ହୋଟେଲ। ଟୁବୁଲୁ ଏଇଠି ରହୁଛନ୍ତି। କଣ କଲୁ କୋଉଠି? ଏଇଟା ହେଉଛି ଟୁବୁଲୁ ମାନଙ୍କର ହୋଟେଲଟା। ଆଉ ଏଇଠି ଆମେ ଆସିଛୁ ବୁଲିବାକୁ, ଦେଖିବା ଟୁବୁଲୁ କ'ଣ କରୁଛନ୍ତି। ଆଉ ଏଇଟା ହେଉଛି ଗେଟ୍, ଏଇଟା ହେଉଛି ଦୋକାନଟା। ଏଇଟା ଭଲ ହୋଟେଲଟା ଦେଖନ୍ତୁ। ଏଇଟା ହେଉଛି, ଏଇଟା କେଉଁ ଜାଗା? ହାଁ, ବଦଲା ଛକ ଏଇଠି। ଆଉ ଏଇଟା ବୋର୍ଡ। फाइनाल देखु केते भल सिनेर अच्छी। नुआ होटेलटा खोली एटा बदलारे। आपण मैंने आसबे ये खाया को। देखु सिनेरी भल व्यू देखु केते सुंदर व्यू। ये जंगल पाखरे फाइनल पळाइले। वर्तमान जीवा माधेपुर। वर्तमान टुबुलु पळाइले। मामुनु खोजुतला। मो चप्पल पिंदे रे घर को जीव परा। चा बारे चा हेटू तते माधेपुर छाड़ देबी आइथिबे हेटू। हां जा बारे जा। छुट्टी कोन में बांधी जो? छुट्टी कोन में बांधी जो? देखंतु टुबुलुर हालत केमती। ते काई केमती देखा जाए। देखो मामुनु को नहीं पड़ेगा। हेलो किसी गाना रायडा होटल रे खाइबा बोली सी बाहर गिर आइछ। माड़ी गुटे पके किए दे जबे मरापी। डॉन भाई को देख केमती लगुच? भल लगुच? खुशी लगुच ना नहीं? भाई भाई होते टे आज मन टे मामुनु मामुनु ए मामुनु मामुनु केते खुशी अछ मामू को देखिकी?
ଲାଜ ହେଇଯାଉଛି କହିପାରୁନି। କେତେ ସୁନ୍ଦର ଭିଉ ଆମ ପଟେ ଦେଖନ୍ତୁ ଏଇପଟେ। ଦେଖନ୍ତୁ କେତେ ସୁନ୍ଦର ଭିଉ କରିଛି ହୋଟେଲଟା, ମାନେ ମାନିବାକୁ ପଡ଼ିବ ଏତେ ସୁନ୍ଦର ହେଇଛି ଯେ। ଦେଖନ୍ତୁ ମାମୁନି ବିରାନୀ କୁଆଡ଼େ ଗଲେ ଦେଖନ୍ତୁ। ମାମୁନି ବର୍ତ୍ତମାନ ଫଟୋ କଢ଼େଇବ ସେଠି। ବର୍ତ୍ତମାନ ମ୍ୟାଡ଼ାମ ଯାଇକି ପଳେଇ ଆଇଲେ ବୁଲିବାକୁ, ପୁରା ଷ୍ଟାଇଲରେ ପଳେଇ ଆଉଛନ୍ତି। ଭାଇକୁ ଦେଖିକି ସିଏ ବହୁତ ଖୁସି ଅଛନ୍ତି। ଖରା ହେଉଛି ନା କ'ଣ ନା ଷ୍ଟାଇଲରେ ଆଉଛୁ? ଆଚ୍ଛା ଆଚ୍ଛା तो मान भाई भाणजी बेहन बर्तमान कथा हूँ दुख सुख कौन अच्छु केमती अच्छु एत दुर्बलिया कहीं हौ जीवा टुबुलु लेट हो सबू समस्ते आए थे खरारे पलैबा शीघ्र बोलते सियाड़ जा रही ना रही कहीं ताले आज का रानी नाई ना से
ଏଇଟା ମୋର ବାବା ଆଉ ଆମ ଝିଅମାନେ। ଏଇଟା ତ ମାମୁଁ ନା ଆମର ଜାଣିଛ ଫପଲା ଦାନ୍ତ ଆଉ ଏଇଟା ଭାଉଜ। ଏଇଟା ତ ଆମର ମୂର୍ତ୍ତି ଆଉ ଏତିକି ଆମର ଘର ଫ୍ୟାମିଲି। ए बा आगो ए बा सुनिया बर्तमान साप बाड़ीवा बाहर आम झील बर्तमान टिंगरी बाहरी पड़े बर्तमान बाड़ी बाड़ी धरिक भाउज बाहरी पड़े ए देख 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 बर्तमान साप कड़े गला तार मुंडा तळकु अछि मुंडा तळकु होई जे नाकंडीटा ऊपर बहिची देखंतु साप केति देखला नाही कोन ए बोपालो सरुरा देखो बे मुंडा गचरे साप साप देखंतु बापा बाड़ेले देखो साप बर्तमान आम घर थिला ई मुंडा गछरे एठी टिंगिरी अमृत अमृत भंडा गछ एटा आउ एटा बर्तमान बापा बाड़ेले बर्तमान एतकी लोक अछंती देखुछन्ती सब साप आउ बर्तमान लोके डैसा बर्तमान चली जाउछन्ती ऊपर टाटा मारिकरी बुझिगल तापर बर्तमान देखंतु ये बड़ एटा भाउज हमर बाबा जी जायंती बर्तमान बड़ किए बड़ भाउज बड़ ये बड़ बोलू मते कोन मिछ कथा मु त बड़ नै हरे कृष्ण बाबा जी बाबा जी आइले हरे कृष्ण बर्तमान एटा हूँ ता मम्मी एटा हूँ आम शुभ बर्तमान चार्टा चार्टा बर्तमान लेडीज पड़े गले भितर को कौन कह এইটা হচ্ছে মো জেজে ଆଉ ଦେଖନ୍ତୁ କେତେ ବୟସ ଅଛି ମୋ ଜେଜେର ଜେଜେ ତମର କେତେ ବର୍ଷ ହଉଛି 70 ବର୍ଷ ନା 80 ବର୍ଷ ହେଲାଣି କାହିଁକି 80 ହେଇଥିବନି 80 ବର୍ଷ ମୋ ଜେଜେକୁ ହଉଛି ବର୍ତ୍ତମାନ ମୋ ଜେଜେ ସବୁ କାମ କରିପାରୁଛନ୍ତି एरु जेड हल चषा धान घर काम जी काठ गोड़ जहाँ सब कम कर कौन कहवाक चाहूँ मो जेजे को मुझे जीवन था चले आउ पूरी देखिए आसबू जी जगन्नाथ
ଆହୁରି ପୂଜା କରିକି ଆସିବୁ ବୋଲି କହିଛି। ନାତୁଣୀ ଦେଖିଲା, ନାତି ନାତୁଣୀରୁ ତାର ଛୁଆ ପିଲା ଦେଖିଲା, ମାନେ ତାର ଭାଗ୍ୟ ଏତେ ଭଲ ଯେ ମାନେ ସବୁ କିଛି ଦେଖିପାରିଲାଣି ପୁରା। କହୁଛି ବୁଢ଼ା କହୁଛି ମୁଁ ଏବେ ଯିବିନି, ଆଉ ଆର ମାସକୁ ଯିବି ବୋଲି ମତେ କହୁଛି। ଆର ମାସ ଏବେ ଯିବ ନାଇଁ, ଏବେ ଯିବ ନାଇଁ, ମୁଁ ବା ତତେ ନେଇ ଆଇଛି ଯିବ ବୋଲି। ସେ ବା କହିଦେବ ତାକୁ, ମତେ କହିଦେବ ନେଇ ଆସ ବୋଲି, ମୁଁ ଏଇଥିପାଇଁ ଟିକେ ଆଇଲି ନେବା ପାଇଁ। ଆଉ କାଲୁ ବାହାରେ ଯିବା ନାଇଁ ବେ ଆପି ନାଇଁ, ମୁଁ ତ ବାହାରିବୁ ଯିବା ଆଉ କଣ। ଦୁଇ ଦିନ ହେଉଛି ଟୁଙ୍ଗୁକୁ ଦେଖିଛି ଏଇଟା। ଏଇଟା ହେଲା ଆମ ଗାଁ, ଗାଁ ମାନେ ଗାଁ ଜଙ୍ଗଲ ପଇସା ରୋଡଟା, ରୋଡ ଆଉ ସେପଟେ ଆମର ଅଛି ମନ୍ଦିର। ଏଇଟା ହେଲା କୂଅ, କୂଅ ନାଇଁ ଏଇଟା କଣ କଣ କହୁଛନ୍ତି, କୂଅ କଣ କହୁଛନ୍ତି କୁହ। ଏଇଠି ପାଣି ଆଣା ହେଉଛି, ଏଇଟା ସବୁ ଚାରିପଟେ ଆମ ଜଙ୍ଗଲ ଅଛି। ଏଇଥିରେ ଆମ ଘରଟା ଏଇଟା ହେଲା ମୋ ନାନା ମାନେ ଜେଜେଙ୍କ, ଏଇଟା ହେଲା ଦାଦା, ଏଇଟା ହେଲା ମୋ ଭାଇନା, ଏଇଟା ମୋ ଭାଣିଜୀ, ଏଇଟା ହେଲା हमारा चिंता है तो ଏଇଟା ମାମୁଁ ଭାଣିଜୀ। କଣ ସେ ଚାଉଳ ସେ ଚୁଲି ଆମର ଗ୍ୟାସ୍ ତ ନାହିଁ, ଚୁଲି ବର୍ତ୍ତମାନ ଦେଖିପାରୁଛ ଭାଇନା ବସନ୍ତି ଆଉ ଜେଜ ଦେଖିଲା ହାଲତ ମଦ ବି ହାଲତ ଖରାପ ଏଇଟା ହେଲା ମୋ ଭାଉଜ। ଭାଉଜ ହ୍ୟାଲୋ ଗାଇସ୍, ହାଏ ଦେଖନ୍ତୁ ତାଙ୍କ ଝିଅ ଭିତରେ ଦେଖନ୍ତୁ भाउजको झियो चलो हमारा घर भीतर का घर भीतर का पलंग है और बेड है और क्या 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 इलेक्ट्रिक बिल है और फैन है, झाड़ू स्प्राइट है। तो ये मेरा मामन है, हमारा घर है यहाँ पे देखी बार कौन आम घरटा तो पूरा घर लोक घर माँ एटा आसिलुड़िया बो एटे आसे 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 जल्दी आउ जई झील पुओ समय केते खुशी हसु कहलु दुख कौन एते खुशी खुशियारी होता नहीं का मेरा बो माँ एटा लोक जो नहीं बंधु ये पछगड़ मजा मेढा मेढा भाई माय सिस्टर सान सिस्टर मझ सिस्टर बड़ सिस्टर जानी बारते बर्तमान से अमेरिका था इंग्लैंड आओ तुम आम गाँव को आसी के खुशी गाइस ये हमारा सिस्टर है क्या
ବଢିଆ ଗଛ ଉପରେ ଚଢି ଯାଉଛନ୍ତି ଦେଖନ୍ତୁ ଏପଟେ ତମେ ତମ ଦିଦିକୁ କଣ ଦେଖିକି କେତେ ଖୁସି କୁହ? ଦେଖିକି ତ ବହୁତ ଖୁସି ଆଉ ସବୁବେଳେ ତ ଦେଖି ହୁଏ ନାହିଁ ଏତେ ଦିନ ପରେ ସେ ଆସିଛି ମୁଁ ବି ଆସିବି ସମସ୍ତେ ଗୋଟେ ଜାଗାରେ ଭେଟ ହେଇଯାଇଛୁ ଏଇଥିପାଇଁ ଦେଖିକି ଖୁସି ଲାଗୁଛି ଆଉ ସମସ୍ତେ ଟିକେ ଦେଖିକି ଆଉ ତମ ଦିଦି ଟିକେ ଲାଗିଛନ୍ତି ପରେ ଦି ଜଣ ଆମର ହଁ ହଁ ଏବେ ଗୋଟେ ହେଇଯାଉ ଏବେ ଗୋଟେ ହେଇଯାଉ ଆସୁନୁ ରେ ଦେଖ ମିଟିଂ ଇଏ ହେଲା ମିଣ୍ଟି ସେଇ ଦିଦି ଆମ ସାନ ଦିଦିଙ୍କର ଝିଅ ଲାଗିଲା ଭାଇ କଣ କରୁଛନ୍ତି ଏଇଟା ଆମର ଭାଇ ଦେଖିପାରୁଥିବେ ବର୍ତ୍ତମାନ ଭାଇ ତାଙ୍କ ଝିଅ ପାଇଁ ପାଣି ଗରମ କରୁଛନ୍ତି ଏଇଟା ହେଲା ଆମର ଡଗି ଶୋଇ ପଡ଼ିଛି ଗୋଟେ ସେପଟେ ଗୋଟେ ଅଛି ଏଇଟା ହେଲା ଆମର ତୁମ୍ବା ଏଇଟା ହେଲା କଦଳୀ ଗଛ ବର୍ତ୍ତମାନ ପାଇଁ କଦଳୀ ହେଲା ଭାଙ୍ଗି ଯାଇଛି ଏଇଟା ହେଲା ଅମୃତଭଣ୍ଡା ଏଇଟା ହେଲା ମନ୍ଦାର ଫୁଲ ଏଇଟା ଭଣ୍ଡା ଏଇଟା ଦେଖିପାରୁଥିବେ ତାଙ୍କ ନାତି ଧରି ଠିଆ ହେଇଛି ମୋ ବୋଉ ଏଇଟା ଆମ ମା ମୋ ଯାଉନୁ ଟିକେ ଛିଆଉନ ସବୁ ଯାକ ଆସୁନ ଏଇଟା ହଉଛି ମୋ ମା ତାଙ୍କ ମା ଏଇଟା ତାଙ୍କ ମା ଏଇଟା ହଉଛି ମୋ ମା ଆଉ ସେଇଟା ହଉଛି ପୁଅ এইটা হচ্ছে আমার নাতুনি এইটা হচ্ছে আমার নাতুনি এইটা গোটে ঝিও আসো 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 ବାପି ଆଉ পুরা গোটে এই যে আমার ঝিও এই সব ମୋର ବ୍ଲଗ ଦେଖିପାରୁଥିବେ ସେ ହସୁଛନ୍ତି ପୁରା ଗାଡ଼ି ସେ ଲାଜିକି ପୁରା ପଳେଇଲାଣି ହ୍ୟାଲୋ ଗାଇସ୍ କାନ୍ଦି ପଡ଼ିଲାଣି ଦେଖନ୍ତୁ ବର୍ତ୍ତମାନ ଫୋନ୍ ଧରିକି ନେଟୱାର୍କ ପାଉନି ଆମ ଗାଁରେ ସେ ଫୋନ୍ ଧରିକି ଦେଖନ୍ତୁ ଏଇଟା ଆମ ଦିଦି ବର୍ତ୍ତମାନ ଦେଖନ୍ତୁ ଆଉ ଏଇଟା ହେଲା ଆମ ଦାନ୍ତର କଣ ଲାଗିଗଲା ବୋଧେ ହାଡ଼ ଦାନ୍ତ ପୋକ ଖାଉଛି ମୋର ବଥା ହଉଛି ଏଇଟା ଆମର କଦଳୀ ଗଛ ଆମର ଗାଁ ଏଇଟା ଆମ କଦଳୀ ଦେଖିପାରୁଥିବେ ଏଇଟା ହେଲା କଦଳୀ ଗଛ କଦଳୀ ଏଇଟା ଶିଖିପାରୁଥିବେ ଏଇଟା କୋଉ ଗଛ ରହିଥିଲା ଏଇଟା ବଗିଚା ଥିଲା ଏଇଟା ବଗିଚା କିଛି ନାହିଁ ଏଇଟା ମିଠି ଏଇଟା हमारा डॉगी है ଶୋଇ ପଡ଼ିଛୁ ବାଘ ହ୍ୟାଲୋ ଗାଇସ୍ ଦେଖନ୍ତୁ ବର୍ତ୍ତମାନ କୁଆଡ଼େ ଯିବା ଉପରେ ଛାତ ବର୍ତ୍ତମାନ ଏଇଟା ମାମୁନୁ ଆମ ବାରିରେ କେତେ ଶାଗ ହେଇଛି ଆମ ଗାଁର ଶାଗ ଏଇଟା କୋଉ ଶାଗ ଏଇଟା କୋଉ ଶାଗ ଏଇଟା ଭାଜି ଶାଗ ନା କ'ଣ ବେଶୀ ଦେଖନ୍ତୁ ଆମ ବାରିରେ କେତେ ଆମ ଛେଳି ପିଲା ଦୁଇଟା ଅଛନ୍ତି କୁକୁଡ଼ା ଅଛି ଏଇଟା ହେଲା ଆମ କାଠ ଏଇଟା କ'ଣ କୋଉ କୁକୁଡ଼ା ଏଇଟା କ'ଣ ଗୋଟେ ଦେଖାଉଛି ଖନ୍ଦୁ ବସିଲା ଆମ ଗାଁ ତ ଜଙ୍ଗଲ ଗାଁ ନେଟୱାର୍କ ଯାଉଛି ବର୍ତ୍ତମାନ ଭାଇ जाएंगे हाय हाय कर दे हाय हाय कर दे हाय हाय कर दे हाय हाय कर दे हाय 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 मेरा हां कोन कहू को तो नातिनी माने आइछथि कोन तू केते कोन खुशी कहलु बोइलर नै जिबे माधेपुर जिबे हां आउ टाइम हो गलानी मो जाउछी ଆଉ କ'ଣ ତ ନାତି ମାନେ କେତେ ଖୁସି ଅଛୁ ତୁଇ କ'ଣ କହ ଆଉ ତମ ନାତିର ଗୋଟେ ପୁଅଟେ ହେଇଛି ଝିଅଟେ ହେଇଛି କଥା କ'ଣ ଖୁସି କହ ଆଉ ବ୍ରଏଲର ନେଇଯାଉଛି ମୋ ନାତି ନାତୁଣୀ ଆସିଛନ୍ତି ମୋର ବଡ଼ ବଡ଼େଇ ସମସ୍ତେ ଆସିଛନ୍ତି ମୁଁ ଯାଉଛି ମାଧେପୁର ତାପରେ ଭୋଜି କରିବି କେତେ ଖୁସି ଅଛୁ ତୋ ନାତି ନାତୁଣୀ ବୋଲି ବହୁତ ଖୁସି ହେଉଛନ୍ତି କେତେ ଖୁସି କି ବହୁତ ଖୁସି ହେଉଛନ୍ତି କେତେ ଖୁସି ବହୁତ ଖୁସି ବହୁତ ଖୁସି ହେଉଛନ୍ତି ବୁଢ଼ା ବଦନା ହେଇଗଲାଣି ଏଇଟା ମଧ୍ୟ ଦେଖନ୍ତୁ ମୋ ଭାଇନା ଦେଖନ୍ତୁ ଭାତ ଟିକେ ରାନ୍ଧି ଦେଖନ୍ତୁ ଭାତ ଦେଖନ୍ତୁ ଗ୍ୟାସ୍ ତ ନାହିଁ ଗରିବ ଲୋକ କ'ଣ କରିବା ପ୍ରଧାନମନ୍ତ୍ରୀ ଦେଉନି ଦେଖନ୍ତୁ ଆମ ଲାଷ୍ଟ ଏଇଠି ଆମ ଭାଇନା ହେଲ୍ପ କରିଦେଲେ ଟିକେ ଏଇଟା ହେଲା ଆମ କୁକୁଡ଼ା ଗୁଟି ଏଇଟା କୁକୁଡ଼ା ରହୁଛନ୍ତି ଦେଖ 1 2 ମାନେ 2 ଜାଲ 3 ଜାଲ 1 2 3 ତିନିଟା ନମ୍ବର 1 2 3 କାଠ ଦେଖନ୍ତୁ ଆମ କାଠରେ ଭାତ ରାନ୍ଧୁଛୁ ଜାଣିପାରୁଛୁ ଏଇଟା ଆମ ଦେଖନ୍ତୁ
এটা তো আমি তোমার এটা আছে এটা তোমার শিখা মনে যায় এটা আমার এটা बाकी हमारा डाकी है देखो इधर इधर हमारा डाकी क्या डाकी क्या करते हैं ये चिकनो हाय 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 मामा हाय उधर मामा देखो चावल बसा देखो चावल ମୋ ମା କଣ କରୁଛି ମୋ ଭାଇ ଦେଖୁଛି ଚାଉଳ ପତ୍ର ଅଛି କଣ ଝିଅମାନେ ଆସିଛନ୍ତି ମୁଁ ରୋଷେଇ କରିଛି ଗୁଡ଼ ଛାନ୍ଦିକି ବସିଛି ଗୁଡ଼ାରେ ଚାଉଳ ରଖିଛି ଏଇଟା କାଣା ହେଇଛି କି ନ गोरो खाई जाए बतन खाली मेडिकल ना पूरा ये देखो ना हम गारे केने खाउनी देई माने नानी कौन से बतन में आसी मासे लानी को खानु लागिस ने कौन कहतो कौन केते खुशी का मेडिकल जाय के जे गुटे जतले हमर जतले जन्म होई गेले धरि के बताए रांगो हमर बौरो उंडा मुंह सब खाए ଝିଅକୁ ଦେଖିଛୁ खाली पूरा छुट्टी मेडिकल तू तो नातनी माने तो नातनी उड़ला आ केते कोन खुशी को म बड़ई दियो केते खुशी हां केते खुशी केते खुशी सब खुशी केते खुशी सब पूछो रे बहुत खुशी अम्मा आउरे सियारे झोई पिला कहउसती गुरार जे आउ ससुर बुढ़ा बोलतिला जे तारो जेते नहीं नहीं रहित आउ मैं बहुत हां बेसी बहुत खुशी अछि बहुत आ आज कोन बोइलर रोजलो आज बहला आउ अच्छी बार के तमर पैसा पत्र आण देसी कुकड़ा मो करवा बोले किछ नहीं बोले नहीं देखो तू कॉन्ट्रैक्ट रही जाजंती जीरा राइस चावल टिका देखो तू बुढ़ा वर्षा लास्ट धरि अछि चिकनु तमे कोन कहबो केते कोन खुशी କିଛି କହିବିନି तू केते खुशी अछि रे डुगुरु मोर मामा कहते मोर बहुत खुशी ओ तावे कोन दे तू लाडू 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 पिट्टा लड्डू तिनटा से लड्डू दिना खाउछु नहीं आमे देखी कोन आ कोन देखो କଣ ଆଉ କୁମାର ଫଳ ଛୋଟି ମାଟି ଏତିକିରେ ତୁ ଆଉ ବଡ଼ ଖୁସି ଗଲା ମାମା ଦେଖନ୍ତୁ ଆଉ ଜଣେ କଣ କେମିତି ଚାଲୁଛି देखो तो नाना भाई से कोन नहीं दउछु कुकुर नहीं दउछु ସେଠି ଚାଉଳ ମୁଁ ଏଇଟା ଚାଉଳ ଧରିକି ବସିଛି ମୁଁ କେତେବେଳେ ରୋଷେଇ କରିବି ମୋର ଯେତେ ନାତି ନାତୁଣୀ ଝିଅ ଜଳି ସବୁ ହେଇକି ରହିଛନ୍ତି ଗଦା ହେଇଗଲେ ଆଉ ମତେ ବହୁତ ଖୁସି ହାଲା ଗାଇସ୍ ରହୁଛି ଆହୁରି ରହୁଛି ହେଇଟା ଏଇଟା ଆଜି ସବୁ ଚିକେନ କରିବ ଏଟା ଚିକେନ ହବ ଆଜି ଏଟା ଆମ ତର ନନ୍ଦ ବୁଲୁଛି ବାଇକ୍ ଗାଡି ଗୁଡ ବାଇକ୍ ବାଇକ୍ ସେ ଧଳା ଧଳା ଆଉ ରହୁଛି ହେଲେ କହିଲେ ରହୁଛି ଭାଇ ए भगवान कैमरा आइटा ପୁନି ବେବି କେମିତି ସେ ଟୋଲଉଛି ଚୁପଚାପ ହେଇକି ରାତି ଯାକ କାନ୍ଦୁଛି ଦିନ ବେଳା ଖେଳୁଛି ସେ ଭାବୁଛି ରାତିରେ ସମସ୍ତ ରହୁଛି ରାତିରେ ये देसी कुकुरा এটা মোর শাড়ি বসিছি এটে মন দুঃখরে ধরা কুকুরা যাচ্ছে
ସାନ ବୁଢ଼ୀ ଏଠି ଅଛି ଶାଗ ତୋଳି ଦେଉଛି ମୋର ବାଡ଼ିରେ। ମାମୁନକୁ ଟିକେ ଦେ। ଏ ମୋର ପେଟ କୁଁ କୁଁ କରୁଛି। ବର୍ତ୍ତମାନ ମୋ ଝିଅ ସାନ ଝିଅ ଧରିଛି ସାନ ବେବିକୁ। ଗୀତରେ ଗାଇଦେ ଗୀତ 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 ଗାଇଦେ। ବାଇ ଚଢେଇ ରେ ବାଇ ଚଢେଇ ସେ ବାବା ଗୋଟେ ଦେଖେ ଖୁସି ହେଇଗଲା ଭାଇ ଏ ଝିଅ ଖୁସି ହେଇଯାଉଛି ଦେଖେ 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 ଦିଦି ଧରିଛି ବୋଲି। ହଁ जुमा ଟିକେ ଦେଇ ଦେ ତୋର ବାପା এটা বিস্কিট প্যাকেট বাবা সত্তা হয়েছে যাই করে বলছি তখন করে বলছি କେତେ ବଢ଼ିଆ मैं डूबा रहता हूँ तेरे इश्क में जाना मैं डूबा रहता हूँ तेरे इश्क में जाना मैं डूबा रहता हूँ दिल की ये सारी बातें मैं तुझसे कहता हूँ मैं डूबा रहता हूँ मैं डूबा रहता हूँ ये दिल की सारी बातें मैं तुझसे कहता हूँ तेरा दिख अब क्या असर दिख जाना मेरा क्या हशर खुद पे नहीं काबू मेरा अब करूँ क्या फिकर अब होता तेरा जिक्र मुझे तेरी जिक्र अब तेरी चिंता मैं तो हर पल देख अब बैठ कहता मुझे ना पता कैसे मैं हूँ लापता देख मुझे पता नहीं मेरे